पाणिकरिका ନିରାୟସ୍ତୁତହମ ଗୋବିନ୍ଦ ପୁଣ୍ଡରୀକାକ୍ଷମ ରକ୍ଷ୍ୟ ମାଂସଣାର ହେଲା ନା ନା ଶାଳସ୍ୟ। ଶାଳସ୍ୟ ଗୋତ୍ରୀସ୍ୟ ସବୁ ନାମ। ଓମ୍ ପ୍ରକାଶ। ଓମ୍ ପ୍ରକାଶ। ଶାଳସ୍ୟ ଗୋତ୍ରୀସ୍ୟ ଓମ୍ ପ୍ରକାଶ ନାମ୍ନଃ ବାଳକସ୍ୟେହଂ ମାତୃପିତୃ ସାମ୍ବତ୍ସରିକ ବିହିତୋଃ ଭୋଜ୍ୟ କର୍ମ ସଂକଳ୍ପ କାଳେ ସଂକଳ୍ପମିହ କରିଷ୍ୟତି କୁର୍ବିୟହମର। ଓಂ ଅଶ୍ୱିନୀ ସଂକଳଃ ବିତ୍ୟର୍ଥି ହିଂ ଓಂ ଅଶ୍ୱିନୀ ସଂକଳ୍ପ ଫଳନି ସିଦ୍ଧରେ ନମସ୍କାର କର ଯଜ୍ञାଗତ ଦ୍ରଙ୍ଗମଂ ज्योतिषा ज्योतिरेकं तन्मि ममहं शिवं सङ्कल्पमस्तु सङ्कल्पित्योर्थे कर्मणि फलनि सिद्धरे सन्तु। ओम सङ्कल्पोऽहमस्तु। सुगवारणे मुण्डे छुञ्जे स्वस्त्री कस्मादं कस्मादात कामदात हङ्गर तवो कामहं स्वपावो सुफलं कुरु हङ्गरः। विश्वदेवहं आसनं नमोऽहं कालसंख्योकं विश्वदेवहं पादासनं नमोऽहं कालसंख्योकं विश्वदेवहङ्गर पादीयं नमोऽहं कालसंख्योकं विश्वदेवहङ्गर गन्धोऽहं नमोऽहं कालसंख्योकं हरः विश्वदेवाहं गन्धर्वपुष्पं नमोऽहं कालसंख्योका कामसंख्योकं मातृ पितृहं बाबाजीदासहं आश्रम नमः मातृपितृः बाबाजीदासं पादाश्रम नमः कालसंख्योका कामसंख्योकं ତାଙ୍କ ବାପା ଧରଣୀ। କାଳସଂଖ୍ୟକା କାମସଂ ପ୍ରପିତା ପିତା ଧରଣୀଧର ଦାସ ଆସନ ନମଃ ପ୍ରପିତା ପିତା ଧରଣୀଧର ଦାସ ପାଦାସନ ନମଃ କାଳସଂଖ୍ୟକା କାମସଂଖ୍ୟକା ତାଙ୍କ ବାପା ମୁସି। ମଣି ମଣି। କାଳସଂଖ୍ୟକା କାମସଂଖ୍ୟ ବୃଦ୍ଧ ପିତା ମଣିଦାସ ଆଶ୍ରମ ନମଃ ପିତୃ ବୃଦ୍ଧ ପିତୃ ମଣିଦାସ ପାଦାଶ୍ରମ ନମଃ କାଳସଂଖ୍ୟକା କାମସଂଖ୍ୟକା ମାତୃପିତୃଲୋକାନଙ୍କର ପାଦୀୟହଂ ନମଃ କାଳସଂଖ୍ୟକା କାମସଂଖ୍ୟକା ମାତୃହଂର ପିତୃଲୋକାନହମରः ଗନ୍ଧୋହଂ ନମଃ ଗ୍ରହ ଗନ୍ଧର ପୁଷ୍ପହଂର ନମଃ। ତିନି ଥର ନମସ୍କାର କର। ଓମ୍ ରୁଦ୍ର ରୂପାୟ ନମଃ, ଓମ୍ ବିଶ୍ୱ ରୂପାୟ ନମଃ, ଓମ୍ ରୁଦ୍ର ରୂପାୟ ନମଃ। ଓମ୍ ସ୍ୱାଗତି ହିଂରେ ବସୁ ସ୍ୱାଗତି ହିଂରେ ଅଦିୟ ମୟା ଶ୍ରାଦ୍ଧେ କର୍ତ୍ତବ୍ୟ ନିମନ୍ତ୍ରୀ ନିମନ୍ତ୍ରୀ ଦାସ ହଙ୍ଗ। ଟିକେ ହାତ ଯୋଡ଼ି ଦିଅ। ଅକ୍ରୋଧୋ ନିଶୌଚ ପରି ସତତହମର ମାତୃପିତୃବାତିବ୍ୟं ଭବତବସ୍ୟହମ। ଓମ୍ ଆଗନ୍ତୁକମ ମହାଭାଣ୍ଡୁକାହଂ ପିତୃ ମାତୃପିତୃଲୋକାନାं ବରପ୍ରଦାହଂ ଆବାହ୍ୟସିହଂ ଆବାହୟମରः। ओम सौघृत सौभकर्ण भूयं नमदता च विष्णु विद्यादिपूर्वगतो वेदभूषण विशिष्टाय पुण्याहं स्वगुणतीर्थो सारस्वपुत्रेषु ओम प्रकाश नाम्ना बालकस्यहं मातृपितृहं बाबाचरणदास पिता धरणधरदास वृद्धपितृ मणिदासहं सांवत्सरिको विहितो करमारंभ करिष्ये। नमस्कारं अन्यपशिटा देवं सर्वमुन्यं प्रतिष्ठितं तस्मानेन प्रियदामे प्रियदामे ଜନାର୍ଦ୍ଦନ ହରଃ। Gudu ଆସୁନୁ, ଏ ଗୁଡୁ ଆସୁନୁ ଆସୁନୁ। ଦୌଡ଼ିବା ମେକଅପ୍ ଆଗେଇ। ସଂଖ୍ୟକାହଂ କାମୋହମ ସଂଖ୍ୟକାଙ୍ଗରଃ ଓମ କାଳହମ ସଂଖ୍ୟକାଂ କାମ ସେ କଲେଜ ଯାଇଥିଲା, କଲେଜରୁ ଇଆଡ଼େ ଇଆଡ଼େ ପଳେଇ ଆସିଲା। ସଂଖ୍ୟକାନାଂ ଅମୃତଂ ଭୋଜନଂ ବରମସ୍ତୁ। ଓମ ଭୋଜ୍ୟାତି କର୍ମ ହଙ୍ଗରଃ ଭୋଜ୍ୟାତି କର୍ମ ହଙ୍ଗରଃ ମାତୃପିତୃଲୋକାନାଂ ଅଛିଦ୍ରମସ୍ତୁ। ମୁଖୁବାସ ମୁଖୁବାସ ମୁଖୁ ଯାଇଛି। ହଙ୍ଗଃ ତ୍ରାମ୍ବୁଳಂ ନମଃ ହଙ୍ଗରଃ ତ୍ରାମ୍ବୁଳାନ୍ତି ଆଚରମନୀୟಂ ନମଃ। ଧୂପଦାନ। ଓମ ପ୍ରତି ଧୂପ ଆଗ ଧୂପ ପ୍ରତିପଦସିଂହ ପ୍ରତିପତିତ୍ವಾ ହଙ୍ଗରଃ ନିରୁପଦସିଂହ ପ୍ରତିତ୍ୱାହ ସମ୍ପ୍ରଦସି ସମ୍ପ୍ରଦିତ୍ୱାହଂ ମାତୃପିତୃଲୋକାନଙ୍ଗର ଧୂପୟಂ ଧୂପୟಂ ଧୂପୟମ ଧୂପୟମ ନମଃ ହଙ୍ଗର। ଦୀପଟା ନିଅ। ଓମ ପ୍ରତିପଦସିଂହ ପ୍ରତିପଦିତ୍ୱାହ ନୃପଦସି ନୃତ୍ୱାହ ସମ୍ପ୍ରଦସିଂହ ସମ୍ପ୍ରଦିତ୍ୱାହଙ୍ଗରः ଦୀପୟಂ ଦୀପୟମ ହର ଦୀପୟମ ହର ନମଃ ହଙ୍ଗରः। ଆଗ ଟିକେ ଛଅଥର ନମସ୍କାର କରିବ। ଓಂ ବସନ୍ତାୟ ନମସ୍ତୁଭ୍ୟ ଗ୍ରୀଷ୍ମାୟ ଚୋର ନମୋର ନମଃ ବରଷାଭ୍ୟಂ ସରସାଭ୍ୟಂ ଋତୁବେଦାୟ ନମୋର ନମଃ ଦେବନ୍ତାୟ ନମସ୍ତୁଭ୍ୟଂ ରହ ନମସ୍ତେ ଶିଶିରାୟ ଚ ମହ ମାସ ଶମ୍ଭो ସରସଭ୍ୟଂ ରହ ଦେବସାୟ ନମୋର ନମଃ ସୋମୟହଂ ମାତୃପିତୃମତଇରେ ସୋମୟହଂ ମାତୃପିତୃମତଇରେ ନମୋର ନମୋର ନମଃ। ଥୋଇଦେଉଛି। ଝୁଣାଟା ଥୋଇଦେଲେ ନା ନା। କପୁରରେ ଝୁଣା ଝୁଣା ନାଇଁ। ଝୁଣା। କରିଦେଇଥାନ୍ତି। ସମ୍ପ୍ରଦଶି ହିଙ୍ଗରେ ସମ୍ପ୍ରଦିତ୍ୱହଙ୍ଗରः ମାତୃପିତୃଲୋକାନଂ ଧୂପୟମର ନମଃ। ରବିଚନ୍ଦ୍ର ମଙ୍ଗଳ ବୁଧ ବୃହସ୍ପତି ଶୁକ୍ର ସିଂହಂ ଓಂ ପ୍ରକାଶ ନାମ୍ନଃ ବାଳକସ୍ୟ ହଙ୍ଗର ମାତୃପିତୃହମ ଧରଣୀଧର ମାତୃପିତୃହମ ବାବାଇ ଚରଣ ଦାସହಂ ପ୍ରପିତା ପିତୃହಂ ଧରଣଧର ଦାସಂ ବୃଦ୍ଧ ପିତୃହಂ ମଣିଦାସହಂ ସାମ୍ବତ୍ସରିକ ଗୀତ ଭୋଜ୍ୟ କର୍ମ ବ୍ରାହ୍ମଣ୍ୟମ ଦାତମିହಂ ଉତ୍ସର୍ଜ୍ୟ। ଟିକେ ହାତ ନମସ୍କାର କରିଦିଅ। ଅନ୍ନପୃଷ୍ଠା ଦେବା ସର୍ବମନ୍ୟ ପ୍ରତିଷ୍ଠିତମ ତସ୍ମାନେନ ପ୍ରିୟଦାମୀ ପ୍ରିୟଦାମୀ ଜନାର୍ଦ୍ଦନ ନମଃ। ଓମ୍ ହି ସୂର୍ଯ୍ୟಂ ସଶିଷଂ ତେଜରାଶି ଜଗତପତି ଅନୁକମ୍ପା ମୟା ଭକ୍ତି। ଟିକେ ନେବେ। ସୂର୍ଯ୍ୟାଘ୍ୟಂ ନମସ୍ତୁତିଂ ଏହି ସୂର୍ଯ୍ୟಂ ସଶିଷଂ ତେଜରାଶି ଜଗତପତି ଅନୁକମ୍ପା। ଆଉ ଟିକେ। ଅନୁକମ୍ପା ମୟା ଭକ୍ତ୍ୟାଂ ସୂର୍ଯ୍ୟାଘ୍ୟଂ ନମସ୍ତୁତି ସୂର୍ଯ୍ୟಂ ସଶିଷଂ ତେଜରାଶି ଜଗତପତି ଅନୁକମ୍ପା ମୟା ଭକ୍ତ୍ୟାଂ ସୋହମ ସୂର୍ଯ୍ୟାଘ୍ୟଂ ନମସ୍ତୁତି। ଟିକେ ହାତରେ ନମସ୍କାର କରିଦିଅ। ଜବା କୁସୁମ ସଂକାଶ୍ୟ ହୋ କାଶ୍ୟପ୍ରିୟ ମହାଧୃତି ଧାନ୍ତରୀ ସର୍ବ ପାପ ନମଃ ଧାନ୍ତରୀ ସର୍ବ ପାପ ଘ୍ନମ ସୂର୍ଯ୍ୟନାରାୟଣ ନମୋର ନମ। ସାମ୍ବତ୍ସରିକ ବିହିତ ମାତୃପିତୃ ଭୁଜ୍ୟ କରମହମ କରମହମ ସେ ପାଣିରେ କରିସି ହେଇଗଲେ। ହଉ, ହେଇଗଲା। ଏଥିରେ କିଛି ପଇସା ନେଇ ଟିକେ କିଛି ଆଜି ପଡ଼ିବ। ଲକ୍ଷ୍ମୀ ବସତି ସର୍ବଦା। ଓମ ରବି ଚନ୍ଦ୍ର ମଙ୍ଗଳ ବୁଧ ବୃହସ୍ପତି ଶୁକ୍ର ଶନି ରାହୁ କେତୁ ସର୍ବେ ନବଗ୍ରହ ସ୍ଥାପନ ବୁଦ୍ଧି ବିଦ୍ୟା ପ୍ରଦାନ କରନ୍ତୁ। ମହାବିଷ୍ଣୁ ଆଗନ୍ତୁକ ସେ କଟିଗଲେ ସବୁ। ପୂର୍ଣ୍ଣ କରନ୍ତୁ। କଟିଗଲେ ସବୁ। ପୂର୍ଣ୍ଣ। କଟିଗଲେ। ଛାଞ୍ଚା। ହୁଁ, ନେଟୱାର୍କ ପ୍ରୋବ୍ଲେମ୍ ହେଲା। ହଁ, ମନା ଠାକୁର ପ୍ରଦାନ କରନ୍ତୁ। ନେ, ନନାଙ୍କୁ ଦେଇଥାଏ, ମୁଁ ଆଉ ଦଉଛି ଦକ୍ଷିଣାରେ ଦେଇଦିଅ।